ຫົວງອກ. ເຂົາເອົາ 10 ປະເທດ ໃນໄລຍະທີ່ຕອນງຽບນັ້ນເຮັດຫຍັງ? 10 ປະເທດການາດາເຄື່ອນໄຫວກັບຈີນ, ຈີນຊື້ຈາກການາດາເພີ່ມຂຶ້ນ. ຈີນເອົາຈາກການາດາເພີ່ມຂຶ້ນໃດ໋, ຄ້າຂາຍຟຣີເທຣດລວມກັນເພີ່ມຂຶ້ນ, ຂະຫຍາຍຂຶ້ນ ຈີນກັບການາດາ ອັນໜຶ່ງ. ອັນສອງ ກັບປະເທດເມັກຊິກ, ເມັກຊິກຕ້ອງການທຸກສິ່ງທຸກຢ່າງໃນໄປປະກອບ. ທຳມະດານີ້ຕ້ອງໄປຈາກອາເມລິກາ, ແຕ່ດຽວນີ້ການາດາສົ່ງອ້ອມໄປເຂົ້າອ່າວເມັກຊິກໂລດ. ການາດາຂາຍເມັກຊິກເຕັມໆ ເພີ່ມຂຶ້ນສອງເທົ່າ. ນອກຈາກນັ້ນແລ້ວຍັງປະເທດເອກົວເຕີ, ເຂົ້ານ້ຳຊຳປາ, ເອກົວເຕີຊື້ຢ່າງຫຼວງຫຼາຍໃຜມາ. ການຄ້າການພັດທະນາລວມກັນເຕັມທີ່. ນອກຈາກນັ້ນແລ້ວຍັງມີອົດສະຕຣາລີຍ. ຈີນ, ເມັກຊິກ, ເຫັນບໍ່ລະ? ອົດສະຕຣາລີຍນະ, ສາມປະເທດແລ້ວເດີ. ຄ້າຂາຍກັນເຕັມທີ່, ແລກປ່ຽນກັນເຕັມທີ່ກັບອົດສະຕຣາລີຍ. ຟຣີເທຣດກັນ. ອອກຈາກອົດສະຕຣາລີຍແລ້ວ ຍັງມີອີກຫຼາຍປະເທດພີ່ນ້ອງ. ຢູໂຣບ 10 ປະເທດ, ຢູໂຣບ, ການາດາຄ້າຂາຍກັບຢູໂຣບເຕັມທີ່, ແລກປ່ຽນກັນເຕັມທີ່. ອາເມລິກາຈະເອົາກໍເອົາ, ບໍ່ເອົາກໍບໍ່ງໍ້. ຫ້າແລ້ວ, ໄດ້ຫ້າແລ້ວ. ຢູໂຣບເຂົາຖືວ່າໜຶ່ງ ໃຫຍ່ທີ່ສຸດ, ລູກຄ້າໃຫຍ່ຂອງການາດາ. ຕໍ່ໄປອີກ ອັນທີຫົກ ຟີລິບປິນ. ຟີລິບປິນນີ້ຕ້ອງການທຸກຢ່າງຈາກການາດາ. ຄົນຟີລິບປິນທີ່ເປັນ ເຂົາຮ້ອງວ່າໜີຕັ້ງແຕ່ສະໄໝມາໂກສ. ດຽວນີ້ຄົນຟີລິບປິນກັບມາໂກສ, ລູກຊາຍມາໂກສ reconciliation ກັນແລ້ວ, ຖືກຕ້ອງປອງດອງກັນແລ້ວ. ຫຼັງຈາກມາໂກສຕາຍໄປ, ລູກຊາຍໄດ້ຂຶ້ນມາໃນອຳນາດ. ຄົນທີ່ໜີມາໂກສຄາວນັ້ນມາຢູ່ໃນຟີລິບປິນ, ມາຢູ່ໃນການາດາ. ດຽວນີ້ກັບຄືນໄປສ້າງເສດຖະກິດ, ກັບຄືນໄປພົວພັນໃໝ່, ສ້າງປະເທດຟີລິບປິນ. ຄອມມູນິຕີຂອງຟີລິບປິນຢູ່ໃນການາດານີ້ ນຳເສດຖະກິດປະເທດການາດາເຂົ້າໄປສູ່ຟີລິບປິນ. ເຫັນບໍ່ພີ່ນ້ອງ? ມັນຈະກັບມາສູ່ລາວເຮົາໃນອະນາຄົດເດີ. ລາວເຮົາຈະໄດ້ເຫັນອະນາຄົດ. ດັ່ງນັ້ນ ປະເທດຟີລິບປິນກັບປະເທດການາດານັ້ນ ຖືວ່າເປັນສາຍພົວພັນພິເສດ, ຖືວ່າເປັນລູກຄ້າພິເສດ. ຟີລິບປິນຕ້ອງການທຸກຢ່າງຈາກການາດາ. ບົດຮຽນໃນການພັດທະນາສັງຄົມ, ພັດທະນາການສຶກສາ, ພັດທະນາເທັກໂນໂລຢີ AI ຕ່າງໆ, ວັດຖຸດິບ, ເຫຼັກ, ອາລູມິນຽມ, ແຮ່ຫາຍາກ, ເທັກໂນໂລຢີ, ຕ້ອງການເບິດທຸກຢ່າງຈາກການາດານີ້. ປະເທດຟີລິບປິນເປັນລູກຄ້າສຳຄັນຂອງການາດາອີກ. ການາດາບໍ່ໄດ້ງໍ້ເລີຍ, ບໍ່ໄດ້ງໍ້ເລີຍ. ຈຳເພາະຂ້າພະເຈົ້າຈະໄດ້ເງິນເພີ່ມຂຶ້ນຈາກລັດຖະບານການາດາ. ລັດຖະບານການາດາເພີ່ມເງິນໃຫ້, ເງິນພາສີ. ປີນີ້ເພີ່ມຂຶ້ນໃຫ້ພັນປາຍພຸ້ນ, 2,000 ປາຍພຸ້ນນະພີ່ນ້ອງ. ການາດາເຂົາບໍ່ງໍ້, ເຂົາເພີ່ມເງິນໃຫ້. ດຽວນີ້ການາດາຄັນສະຫຼາດເດ້. ປະເທດທີຫົກ ທີເຈັດ ບາດນີ້ນະ ເປັນຍີ່ປຸ່ນ. ຍີ່ປຸ່ນກັບການາດານີ້ແລກປ່ຽນກັນດ້ານເທັກໂນໂລຢີ, ດ້ານ AI, ດ້ານວັດຖຸດິບ, ດ້ານແຮ່ຫາຍາກ, ດ້ານສິນຄ້າການກະເສດ. ທຸກປະເທດທີ່ເຂົ້າຫາການາດາຊື້ສິນຄ້າການກະເສດ, ການກະເສດອັນດັບສຸດຍອດຂອງການາດາ. ປະເທດການາດາເປັນປະເທດທີ່ມີການກະເສດທີ່ດີທີ່ສຸດ ໃນໂລກ. ນີ້ ພັດທະນາເຂົ້າບາເລ, ພັດທະນາເຂົ້າສາລີ, ພັດທະນາອາຫານການກິນສຸດຍອດ. ນອກຈາກນັ້ນແລ້ວຍັງປາໄຊມອນ ແລກປ່ຽນກັນເຕັມທີ່. ການາດານີ້ມີອາຫານ, ມີງົວ, ມີອາຫານ, ມີໝູ, ມີປາໄຊມອນສົ່ງອອກ, ມີກຸ້ງລອບສເຕີ, ມີຫອຍ, ມີອາຫານທະເລ ສົ່ງໄປພີ່ນ້ອງ. ປຸ້ຍ ໃນໂລກນີ້ໃຜກໍຕ້ອງການຈາກການາດາ. ຄວາມຮັ່ງມີຂອງປະເທດການາດາກໍບໍ່ໃຊ່ຍ່ອຍພີ່ນ້ອງ. ອຸດົມສົມບູນໃດ໋. ໄລ່ໄປໄລ່ມາແລ້ວເປັນປະເທດອຸດົມສົມບູນພີ່ນ້ອງ. ລຸງມາໄຖນາຊ່ວຍແດ່ວ່າຊັ້ນ. ດັ່ງນັ້ນພີ່ນ້ອງ ໃນເມື່ອຟີລິບປິນກັບການາດາຮ່ວມມືກັນເຕັມທີ່ ມາໂກສ ຈູນຽນີ້ສະຫຼາດ ມີພິກໄຫວລະ ອອກຈາກຟີລິບປິນ. ຍີ່ປຸ່ນຄືຂ້າພະເຈົ້າເວົ້າເມື່ອກີ້ນີ້ແຫຼະ. ຍີ່ປຸ່ນກໍຊື້ການກະເສດຈາກການາດາ, ຊື້ງົວ, ຊື້ໝູ, ຊື້ເປັດ, ຊື້ໄກ່ຈາກການາດາ, ຊື້ເຂົ້າ. ໂອ້ ສຸດຍອດ, ຊື້ນ້ຳມັນ. ນ້ຳມັນສຸດຍອດອີກ, ການາດານີ້ກໍໄດ້ ປານຢູເຄຣນເອົາໂລດ. ນ້ຳມັນພືດ ການາດານີ້ກໍເກັ່ງ ຕິດອັນດັບຂາຍນ້ຳມັນພືດ. ສະບາຍດີທ່ານເດືອນ. ນອກຈາກນັ້ນແລ້ວແມ່ນເກົາຫຼີ ປະເທດທີແປດ ເກົາຫຼີ. ເກົາຫຼີນີ້ພີ່ນ້ອງ ຊື້ທຸກຢ່າງຈາກການາດາ, ຮ່ວມມືກັນເຕັມທີ່. ນີ້ແຫຼະພີ່ນ້ອງ, ການາດານີ້ບໍ່ຫວັ່ນໄຫວຫຍັງເບິດພີ່ນ້ອງ. ນີ້ ໃນເມື່ອເກົາຫຼີແລ້ວ ປະເທດທີເກົ້າ ປະເທດຫວຽດນາມພີ່ນ້ອງ ຊື້ທຸກຢ່າງຈາກການາດາອີກບາດນີ້. ການາດາກໍນຳເຂົ້າອາຫານຫວຽດນາມ ເປັນປູເປັນປາເລັກນ້ອຍ, ເປັນໝາກກ້ວຍ ເປັນອີ່ສັງກໍມາຢູ່ແຕ່ຫວຽດນາມ, ແຕ່ຖ້າບໍ່ໄດ້ເກຣດກໍບໍ່ເອົາ, ເຂົາກວດເບິດ. ດັ່ງນັ້ນຫວຽດນາມໄດ້ສົ່ງນັກສຶກສາ, ໄດ້ສົ່ງຄົນມາຮຽນຮູ້ຈາກການາດາ ເຂົາປົກຄອງກັນແບບໃດ, ໄດ້ມາຮຽນຮູ້ດ້ານການກະເສດ. ການາດາໄປຊ່ອຍພັດທະນາປະເທດຫວຽດນາມນະ. ການາດາມີປະໂຫຍດບໍ່ ລາວເອີຍ? ມືນຕາຢູ່ບໍ່ປະເທດລາວ? ພວກເຈົ້າມືນຕາຢູ່ບໍ່? ໄປທາງໃດລະ ບັກລູກນ້ອງແກ້ວຫັ້ນນະ ໄປທາງໃດແຫຼະ? ຫື? ບັກຄຳຕ້ອງ ມຶງໄປທາງໃດ? ມຶງອອກປາກອອກສຽງເບິ່ງດູ. ສົງຄາມໂລກກຳລັງມາ ບໍ່ຢ້ານບໍ? ໂອ້ຍ ລຸງແຮງຢາກໃຫ້ມັນມາໄວໆ ສົງຄາມໂລກນີ້ ຢາກໃຫ້ມັນລ້າງໂລກໄວໆ. ນ້ຳບົກໝົດກິນປາ ນ້ຳມັ່ງມາປາກິນໝົດ. ເລື່ອງສົງຄາມໂລກ ລຸງມັກໃຫ້ມັນເກີດໄວໆ ມັນຈະໄດ້ລ້າງຄົນຊົ່ວ. ລຸງແຮງຢາກໃຫ້ມັນເກີດສົງຄາມໂລກໄວໆ. ສັ່ງບັກທອງລຸນ ສັ່ງບັກໂປຕີນ. ເອົ້າ ປະເທດທີເກົ້າແລ້ວໃດ໋ ຫວຽດນາມ. ປະເທດທີ 10 ເດ້ ຜູ້ໃດວ່າຜູ້ໃດເດ້? ການາດາຮ່ວມມືເຕັມທີ່ນີ້ນະ. ປະຊາກອນຢ່າງໜ້ອຍ 300 ກວ່າລ້ານ. ກັບຈີນກໍເວົ້າມາແລ້ວ. ເອົ້າ ບໍ່ ລາວບໍ່ມີຈັກດີ້ ຂອງມືສອງ. ປະເທດໃດ? ປະເທດທີ 10 ໄລ່ມາ. ການາດາເຮັດແບບງຽບໆ ບໍ່ໄດ້ປະກາດເອີກກະເລີກຫຍັງເບິດ ແຕ່ໄປແບບງຽບໆ ການທູດງຽບໆ. ການາດາໄປເອົາເບິດແລ້ວ. ການທູດງຽບໆ ເຊັນສັນຍາກັນເບິດແລ້ວ. ນັ້ນ ມີຄົນຖືກເວີຍ ທັອບວ່າອິນໂດ. ດ້າ ສຸດຍອດ! ທັອບຕອບຖືກເດີ ໄດ້ລາງວັນທີໜຶ່ງ. ຍັງບໍ່ແມ່ນໄຕ້ຫວັນ. ໄຕ້ຫວັນມີແຕ່ວ່າການາດາອະນຸຍາດໃຫ້ມາຂາຍຊື່ໆ. ເຂົາບໍ່ໄປຂົ່ມເຫງໄຕ້ຫວັນ. ຍັງການເມືອງ ຍັງການຄ້າເລັກນ້ອຍກັບໄຕ້ຫວັນ. ໄຕ້ຫວັນສາມາດມາເປີດຕະຫຼາດຢູ່ໃນການາດາໄດ້. GT TNT TNT ກໍແມ່ນຂອງໄຕ້ຫວັນ, GT ກໍແມ່ນຂອງໄຕ້ຫວັນ. ແຕ່ບໍ່ແມ່ນໄຕ້ຫວັນ, ແມ່ນອິນໂດເນເຊຍ. ຖືກຕ້ອງ ທັອບ. ນັ້ນ ອິນໂດເນເຊຍນີ້ຊື້ທຸກຢ່າງຈາກການາດາອີກ. ການສຶກສາກໍຕ້ອງການໃຫ້ການາດາມາພັດທະນາໃຫ້, ເທັກໂນໂລຢີກໍຕ້ອງການການາດາ, AI ຕ່າງໆ ຕ້ອງການຈາກການາດາ, ວິທີພັດທະນາກໍຕ້ອງການຈາກການາດາ, ທາງການເມືອງກໍຕ້ອງການຈາກການາດາ. ອິນໂດເນເຊຍຕ້ອງການຫຼາຍທີ່ສຸດ. ການາດາຈັບມືແບບນິ້ມນວນ, Free Trade ຄ້າຂາຍແບບເສລີ, ໄມ່ຕ້ອງຫ່ວງ. ທຸກສິ່ງທຸກຢ່າງການາດາໜູນໝົດ, ການທູດ, ການທະຫານ, ການເມືອງເຮັດໝົດ. ອິນໂດເນເຊຍເປັນປະເທດທີ່ສະຫຼາດ. ໂອ້ ເສຍໃຈຢູ່ແນວໜຶ່ງ ດຽວນີ້ນະ ເສຍໃຈຢູ່ແນວໜຶ່ງ, ມີແນວເສຍໃຈຢູ່. ເສຍໃຈເປັນຫຍັງການາດານີ້ບໍ່ພົວພັນກັບປະເທດໄທແບບພິເສດ? ໃຫ້ສິດພິເສດຄົນການາດາກັບປະເທດໄທນີ້ນະ, ທີ່ລຸງຢາກໄປຢູ່ນີ້ນະ, ທີ່ລຸງມັກນີ້ນະ, ເປັນຫຍັງປະເທດໄທບໍ່ເປີດແບບນີ້ກັບປະເທດການາດາ? ໄມ່ມີເລີຍ. ມັນເປັນອະໄລກັນວະ? ນີ້ ປະເທດການາດາເປັນປະເທດທີ່ແຂງແຮງ ແລະ ພັດທະນາທີ່ສຸດ. ສະໄໝກ່ອນທ່ານທັກສິນກໍສົ່ງນັກຮຽນມາ 45 ຄົນມາຮຽນ ໜຶ່ງທຸນໜຶ່ງອຳເພີນີ້ນະ, ການາດາກໍຊ່ວຍເຕັມທີ່, ຊ່ວຍເຕັມທີ່ນະ. ຈາກໄມ່ໄດ້ພາສາ ກໍໃຫ້ໄດ້ພາສາ, ຕຽມ 1 ປີ ແລ້ວກໍໄປຮຽນຕໍ່ເອົາມະຫາໄລ 4 ປີກໍຈົບ. ນີ້ ປະເທດການາດາຊ່ວຍເຍອະນະ, ແຕ່ທຳໄມໄມ່ມີຊື່ຢູ່ໃນນີ້? ໄມ່ມີຢູ່ໃນບັນຊີນີ້. ເອົາເປັນປະເທດ 11 ໄດ້ໄໝ? ນີ້ ເອົາເປັນປະເທດ 11 ໄດ້ໄໝ? ປະເທດໄທນີ້ນະ ເປັນປະເທດທີ່ເປີດກວ້າງ, ແລກປ່ຽນກັນເຕັມທີ່ກັບແຄນາດາ. ການສຶກສາ, ການເມືອງ, ການພັດທະນາສັງຄົມ, ເສດຖະກິດ, ເອົາໝົດເລີຍ, ແລກກັນເຕັມທີ່. ແຕ່ໄມ່ໄດ້ເປັນ. ມັນເກີດອະໄລຂຶ້ນ? ຫວຽດນາມກໍຍັງໄດ້, ແຕ່ທຳໄມໄມ່ມີປະເທດໄທລະ? ມັນໜ້າງຶດບໍ່ເຈົ້າ? ໜ້າງຶດເດີ. ປະເທດການາດານີ້ມັນຕິດອັນດັບໃກ້ກັບອາເມລິກາ, ອາເມລິກາມີຫຍັງ ການາດາມີອັນນັ້ນ. ຊິແມ່ນຄວາມທັອບຢູ່ໃດ໋. ບໍ່, ແຕ່ລຸງຢາກໃຫ້ປະເທດໄທເປັນແບບປະເທດ 10 ປະເທດທີ່ເວົ້າມານີ້ໃດ໋. ຈີນກໍເປັນ, ຫວຽດນາມກໍເປັນກັບການາດາ. ມັນເປັນນີ້ແຫຼະຄືພິເສດແທ້. ແລ້ວມາງຶດວ່າປະເທດການາດາກັບປະເທດໄທນີ້ເຄີຍຊ່ວຍກັນມາຕັ້ງເຍອະ. ລຸງໄປອ່ານໃນນັ້ນເດີ ນ້ອງທະນາພອນ. ອ້າຍໄປອ່ານຢູ່ໃນອັນໂຄງການຊີດາ ຫຼື ລັກດີຂອງການາດາ ບອກວ່າງົບປະມານຊ່ວຍມະຫາໄລຂອງປະເທດໄທນີ້ບໍ່ຕ່ຳກວ່າ 20 ລ້ານ, 20 ເຖິງ 40 ລ້ານຕໍ່ປີໃດ໋. ການາດາຊ່ວຍການພັດທະນາການສຶກສາໃນປະເທດໄທໃດ໋. ນານມາແລ້ວນະ. ລຸງໄປອ່ານໃນບັນທຶກເຂົານະ. ແຕ່ທຳໄມໄມ່ໄດ້ກິນໃຈ ໄມ່ໄດ້ໃຈຄົນໄທຈັກທີລະ? ຫຶ? ທຳໄມໄມ່ໄດ້ໃຈຄົນໄທຈັກທີ ປະເທດການາດານີ້ນະ? ປະເທດການາດາໄມ່ໄດ້ເຄີຍໄປທຳອະໄລນະ. ເນາະ ຢາກໃຫ້ເປັນເນາະ ຢາກໃຫ້ເປັນ. ຄະນະປະຕິວັດລາວມີກີ່ຄົນ ປັດຈຸບັນທຸກວັນນີ້?